ሰነየት ንሕረ መፋህመት ወዕረ። ዕቁለ ሀጎዩ ዋጋ ደርሰቡ። ባውስቲ በዴና ናውቲ ሃገር ውኒ ሰምሰት ሓይሲ። ባዕላ ቀንባሪ ነበረ ኣታሊ። ስያሓት ሓዋላት ቀሽቀሽ ሊበል ማለት። ዓበል ንታለ እሕረት ውሕዋት። ህዳይ ወስማያት ዔማት ለውቀት ወሕያት። ጋዊ ወመጣዕም መድረኽ ርዝቕ ዳይም። ኣዝሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግን ኣመቱ። ውጅብ ዋጣሚቶ ትቡቕ ሓኳኪቶ። መሳክርክር። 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 هلو، هلو، مرحبا مدين. يا مرحبا، أهلا وسهلا، كيف أخبار؟ مدين በዓል ወቀይ ወእሚን حبيبنا يا أخي، كفر ليك. ما ليلة جماعة ለልእኮትከ إن شاء الله መጽአኮ ሰጀልከዎም ማይ። بس، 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 الله يرضى عليك. ቶም ቶም ኣያ። መለይ ቢዝነስ ብሽልት ምን ጢሾሃ እተፈሰ ዘርክ ብተሌ ትዘምኑ ምን ካሊ። ኣብሽር፣ ኣብሽር፣ ኣብሽር። ኣብሽር ከብለካ ኣለኮ፣ በስ እንታማ ናይ ካታ ብከብለካ ብትክል ነፈር፣ በስ ዋካትካ ክሪት እካሌት። አ? እስወ ነፈር፣ እሊ ነፈር እሊ መድሙን ቶ፣ ቤክ ሜልቲ ሱፉር ሀለ፣ ሱፉር ወተ ኣነ ዶምኖ ብለካ። ወላ 5000 ኖሱ ኣነ ኖሸ ግለ ጥፋዕ ግሉት በስ። ኣይዋ፣ ኣይዋ፣ ኣይዋ። በስ ኣብሽር ከብለካ ኣለኮ። ወላ 5000 እንደነሰእኮ ኖሸ ጠበሽ ግል ይበለካቱ። ወእንተ ሄኒ ክማ ለትፋሃምነ ጣየ ወክማ ለቃዊ ህሌካ፣ እለ ብዳዓት፣ እለ ሰበ መዛወዳት እንተ ተልሂካቶም ኮፎ ክም ዓም ክሜል ባጽሕ እለው ደበስ ክማ ለትፋሃምነ ከሌና። ኣይዋ። ኣብሽር፣ ኣብሽር፣ ያ ሰላም። እለ ለጅነት እለ ብላከ ግን ተለታ ትፈነጥር ሌታ ወዲያ። ኣብሽር፣ ኣብሽር፣ مع السلامة، خلاص، خلاص. ما عليك، مرحبا، مرحبا، مرحبا. ዋላ ወሉቼ ማካዬ ማሰሎ ለጅነት ዓናየን። እርየም በላ ገልከና፣ እንተ ሕሳብ ክንሲ። ያ ሰላም። ሸሪከት ላማ ዘደመረት ኣመ። ተማም። ትምኔት፣ ሳራ፣ ነጃት፣ ራንያ፣ ሳልማ ወርሕየ ወመስኡለተን ጁከት ወለት ዕስማን። ስስ ጋል ኣፈት ይሌት ምን ኢደ ወንበል ጎማታ ግሊን ኣትያ ህየ ሰኒ ይኮን በስ። ትትረፍ፣ ትትረፍ፣ በስ ትትረፍ። ሰኒ ጻብሓት ሓልቶ። መርሓባ ሳልማ፣ ሰኒ ጻብሓት፣ ኣርሕብያ ቀደም በሊ። ርሓብ ርከብ፣ ርሓብ ርከብ ሓልቶ፣ የጻዳ ኣላ። ከፋ ጽባሕኩም? ሰኒ ማሻኣላህ። ኣልሓምዱሊላህ፣ ይማን ሓልቶ። ሞርና ከፎ ገይስ እግልና ሃድላ። በዓል መንበር ማሕበርና፣ ዋልየይት ኣምርና፣ ትመርሓና ወትቀድመና። ሰኒ ገይሳል፣ እት ነዘሞት ወእት መቃርሖት፣ ለአዳም ሓዳር ልብል ገብአ እንደ ይኮን፣ ኣነ እተርእ። በስ፣ ኣቲ ሸገና ኣለብየ፣ ለአምር ራእየ ሓጎልኩ ገደምኪ። መጋነይ ነእምር እግልካ ሓልቶ። እል መስኡለት ማሕበር ብርክ ኢኮን፣ እንቲ ርእየኪ ወዚረት፣ ወዚረት ተእስተህለ ሓልቶ፣ ወዚረት። ናኑ ወዚረት? ወዚረት እቅትሳድ። ይቀባየ፣ ይቀባየ። ኣተ ላታ ሳልማ ወለቼ፣ ኣክበትኪ ቸማራ። ወዚረት እቅትሳድ ይኮን፣ ወዚረት ሓዳር ማላ ቃድረት ይሌኮ ገደም። ኣቲ ጠቢረ ሓልቶ። እንቲ እተኣከቦት ወተበሮት ማን ርእየኪ፣ ለልዓሬኪ ኩሉ ርእሱ በስ ኣለቡ፣ እል ዓድ ርእየኪ፣ ወሓጠጥኪያ ለይጠምስኒ። ውሕረት እንቲ ትብሊኒ ሌኩምሽ? ቀባየ ሰበብ ሰላም ዓለይኩም። ኣዚ ከም ስለ ኣርወት ምሳሌ ብትቕታኝ ተሓዝለኪ፣ ኣና እታ ኣትመቃርሖት ለማል፣ እክለ ለዓረ ኣለቡ ለባህለቼ ተሓልቶ። ኣትመቃርሖት ላታ፣ ንወሸ ቤለኪታ። ላኪን ውሕረት እግልቲ ይበል ለሓዘ ክትመስል ዓልኪ። ከነሱመ፣ ውሕርናከ ኣመርናክ እባ ትጼብጣይት ማልና ወዴናኪ። ሳልማ። ሓልቶ። ኣፋፋ ዘዝክ ተሃገይ። ሓልቶ ብሪተ ግብኢ፣ እት ከብጅል ህሌት ህዬ በያ ደሌክያ። እለ ለምን ኡፍዬ ፈግረት እተ ግብኢ። አነ ህዬ ህግያዬ እለ አትማቀርሖት ለቴልክያ ህታታ ሰምዒኒ ሌኪ ወእለ ህዬኒ እክል ዐረ ዲበ አለቡ። አዘ በስ እተ እሙርነ ነአቅብል፣ እሙር ክፎ ገይስ እነ ሀለ። እሙር ሰኒ ገይስ ሀለ። እለ ዳፍአት በስ ይህሌት። ሐረ እግልመ እትረፍክናነ እግል ኢቲበል ምን ኢደየ። ከአፎ ይነአተስል ዲበ? ተለፎና ኩሉ ረእሱ ሻቀይ ሀለ። እምበሌናመ ደለ አተሰለ ዲበ ረኪበ አበ በስ። ከሰበት እለ ሐልቼ ዳፍአት ሚ እትሳላት ሐዘያ? አነ ርኤኪ ንወሸ እትወከል እግላ ወንወሸ እደፍዕ እግላ። ወህተ ህዬኒ ምን ጎማትና ኩሉ ረእሱ በስ ኢትፈግር። አማንኪ ቱ ሰልመ ወለቼ ምን ህግያና ላታ ኢትፈግር። አዘ ለማል አነ እደፍዕ ትበይ ሕልቢ። አነ እደፍዕ ሐቶ። ወእለ ህዬ ወኪለተ አነ ኖሼ ህሌኮ። ወሐረ ክምሰል መጸት ብራሕ እግል አፍህማቱ። ሕናመ ለዕልብነ በዝሐ ምን ገብእ ለአግሩሽነ ትበርክት እነ። ከአዘ ሀቢኒ እግላ። እለ እንቲ ወዴክያ ኖሱ ወለትወድያ ተ። ረቢ ልባርከኪ እንሻአለ ወረቢ ልስዴኪ እየ ወለቼ ሰልማ። በዲር ሰኔት ወዲ ወበዓል ሰኔት እንቲ ሕልሚ። አሚን፣ አሚን፣ አሚን። ሰኒ ወዴኪ። ኤካ ሐዳር፣ ሕርየት ሰላም ወአማን ርኤካ፣ ኩሉ ርእሱ መስለን አለቡ። ከኖሱመ፣ ከኖሱመ አድም፣ ምን እስትዕማር ነዓር ወፍንጌር ያዕኒ ሚ እግል ትፋጭል። እለን ልእለን ትበይ ሀለያ ምን ገብእ ርኢከ አድም፣ ኖሱ ብለከ ሌኮ ለነቢር፣ ጣምጣም ወተርጀመት አለቡ በታተን። አይወ ወላሂ፣ እሊ ትማም አዳም ሕርየት ወሰላም ምን ሐግላ፣ እት ክል አካን እምበር ረሐመት እብ ጅሌልና ሐጺን ከም ቀጠፍ ልከፍከፍ ንርእዩ። ምን ራክብ አለ? ዐቢ፣ ዐቢ፣ ጣምጣም ናይ ሕርየት፣ ጣምጣም ናይ ሕርየት ምኑ ለጥዕም አለቡ። ርኤከ ሸዕብ ኤሪትርያ ዲብ መደት እስትዕማር ሚ ኢረአ? ምትፈግር ዲቢ እበ ላለ አጻብሕ ገብእ ወአምዕል አመሰ ገብእ እት ልብል ከዐሱ ክቡብ ወረእሱ ርቡሽ እት እንቱ ነብር ነብረ። ሐቂቀት አላ። ሐልፈት ገስክ ኢመጸተ። ወአዘ ማሻአላህ ወተባረከላ ልትሜልካይ ምድሩ እንደ ገአ ከልዐምር ወበኔ ወናቅሰት ለአተምም ሀላ። ማሻአላህ። እሎም ለእለ ሕርየት ወሰላም ክትትመደድ አርወሐቶም ለሰበለው ወለመስከነው ወከድሞ ለህለው ምሔርበት ወለ ፍራስ ወይርሰቶም ርኤካ በስ እግለ ተሐመዶ ህሌት እብሎ። ሐምደ ሌጠ ኢኮን አድም፣ ሐምደ ሌጠ ኢኮን። እሊ ለምን አጅሉ ለዋጥቀው ሀደፎም ወመርበዮም እሉ እግል ነአትምም ያዕኒ እብ ሕበር እግል ንክደም ሀለ እግልነ። እብ ውሕደት እንደ ትከምከምነ፣ ከድቡርነ ወመስኪንነ እንደ ሐቀፍነ፣ እብ ሕበር ያዕኒ ቀደም እግል ንትቀደም ሀለ እግልነ። ቀደም። ውሕደት ወዐዳለት ርኤካ መስለን አለቡ። እግልዬ በየ ለቤላ አክረቱ ለአዳሌና ተማም። አበላ። ከመ በዲር አበውነ እብ ውሕደት ለአምጽአው ወለአጽንሐውናተ ርኤካ፣ ሕናመ ሕድ ንጽበጥ ውሕድ ንሕሰስ። ሐቂቀት፣ ሐቂቀት። ምን እሎም ውሕደት ለአለቦም ህዬ ዕብረት እግል ንንሰእ ሀለ እግልነ። ምን እሎም ውሕደት ለአለቦም ዕብረት እግል ንንሰእ ሀለ እግልነ። እሎም ቶም ያዕኒ እት ምግቦም ውልዋል ምን ደአተው ቤበረው፣ ቤበረው። ሐር ህዬ ወድ ሚን አደም ምን ጠቢዐቱ መትቀሽሻይ ቱ። ክመ ሐራስ ለውጃዕ ናይለ ምሕጽ ለትትረሳዕ፣ እብ ሓድረት ሓለት ልትቀሸሽ ወልትረሳዕ በስ ወድ ሚን አደም ክምሰሉ ቱ ምን ጠቢዐ ለሓል። ሐልቶ፣ እለ ዐመቼ ዳፍአት እምበል ጎማተ ኩሉ ረእሱ ምስልክን ተአትየ ሀኒ። ሐር ኢትዕበያ ዲብክን። ነጃት፣ አወል ሰላም በሊ ምስልኩም እያም ይዐልነ። እለ ሐልቼ ዳፍአት ገአት ምን ገብእ አነ ኖሼ እትወከል እግላ ወእደፍዕ እግላ እብል ህሌኮ። እንቲ ምን ነቅሰት ምንኪ? ላ፣ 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 ሰልማ ሕቼ። ለነፈር እምበል ጎማቱ እት አካኑ እኪት ትግበእ ወሰኔት ክሉ ረእሱ እግል ቲዴ አለብከ። ለእኑ ንየቱ ሰበት ኢትደልያ። ሰልማ አማናቱ። ወሮ ሑከ ሐኮ ምኑ ገአካ ትትወከል እግሉ። ወፈንጎ ፈጅር ከምሰል መጽአ ተአፍህሙ ወተአስእሉ። አናመ ምስል ሰልማ ህሌኮ በስ። አይዋ፣ ለተረሽዱ ሓጀት ገአት ምን ገብእ እግል ይትረፍ ምና። ወሐቁ እብ ይሀለዮቱ እግል ይሕገል ምኑ፣ እግል ተሓልፍ እግሉ ምሽክለት አለቦኒ። ምናተ እት መዋድዕ ናይ ሽቅሉ፣ ቢዝነስ ናዩ፣ እምበል ጎማቱ ክሉ ረእሱ እግል ትሕለፍ ዋጅብ ኢኮን። ነጃት፣ እለ ሐልቼ አነ እትወከል እግላ እብለክን ህሌኮ፣ ወሐረ ህዬ ሑከት ከላእሊታት ኢሰዴካ ምን ገብእ ሚ ተ ልሑትነትካ? እለ ሐልቼ ዳፍአት ምኒና በስ እግል ትትረፍ አለባን ሐልቶ። አላ፣ አሰሎማ ሕቼ፣ አነ እለ ህግየ እለ እብ ንየት ሳፍየት ትቢለ ከም ህሌኪ ሸክ አለብዬኒ። ላኪን ማዕለሽ፣ ክል ኦሮ ናዩ ምን ደብእ ለሔዛቱ። ወሐሬ እንቲ ሰልማ፣ እምበል ጎማታ፣ እብ እስዋ ገበይ ተ ለአካነታ እግል ትጥብያ ተሐዚ ህሌኪ? ያይ ወለት፣ ህተ ኖሰ ሐኮ አነ አካነ እደብእ ወእትወከል እግለ ትቤ፣ ፍዕል ኬር መዓረደት ኢተትሐዝዩ፣ ትትወከል እግለ ሕዴጋ። ሐልቼ በስ አማናቱ፣ አዘ ኖሰ አተአኸርክናና። ሐረ አነ ይሐዜን ምን ትብለክን እንቲ ምን ትወድያ? እንሻላ ኢትብላ፣ ወተየለተ ምን ገብእ ህዬኒ ሰድቀቼ ልግበእ። አብሽር ወለቼ ሰልማ፣ ለባርክ ልባ። የሀይ ነጃት፣ እሊ ሽቅላ ከባሰት ወአከይ ፊር ናይኪቱ። አዘ በስ ተሓገሊና፣ ሙነወክ ምኒና። አነ ግሩሽ አለብዬ፣ ነስኩን ደፍዓሁ ምን ትብለክ፣ ነስኩን ደፍዓሁ ወለ ሚ ቱ እሊ? የሀይ ጉርሐ እግልኩም ለወለት ለፍትናታ፣ የሀይ ወለት፣ ጊስ ምን እሊ ረአስና እብለኪ ህሌኮ፣ ጊስ ነወኪ። ነወኪ እብለኪ ህሌኮ። ደሓን፣ ደሓን፣ ተሓይሴ ምን ባዕላታ። እንኮ። ቼከሱ። አነ እንተ እብዮ ክሜል ዲብ ቅያቡ ወት እንደ ይወክለካ ዐፍሽ ናይ መዛያዳት ዲብ አቱ እግልከ ቤለው። ዐቤላ። ዐም ክሜል ሄል አስታህል ያ አኺ። ወለ ብዳዓትላ እግል ትሕለፋ ለባኑ ኩሉ ኩሉ። ተማም። ወምን ኩለ ትፈክር የኒ እግለ መዛያደት ዲበ እግል እተ 5000 እሉ ዳፍዕ እግልከ። ነዓም። ዳፍዓኮ እግሉ ወህቱ ኖሱ ልደመና ወኖሱ እግል ልትፈዓቱ። እግል ልትባሳዕ ቱ እግል ልትረያሕ። ዋው፣ ያ ሰላም፣ ያ ሰላም። እሊ ምን ልበል ተአምር? ምን ልቡል? እሊ ሸቁል ናይ ፋርስ ወናይ ወሰብ ልበል። እለ እንተ ሓስበ ለሌከ ለሐስበ ሎ ብሽ ይቅሱ። አለ ሃሽም፣ ሃሽም ወድ ሐዳር ወሰኒ። እለ በስ እንተ ኖስከ ፋህም የሌከ። አነ ሄን መለይ። በስ ሀደፍዬ ሰዲ ናይ አዳምዬ ወነቢር እግል አዳምዬ። ገለ አዳም ምን ልብል መስለከ? ሽቁል ለኢከሰከ ዲቡ ይትእቲ ልብሎ። እሎም ላኪን እግል ተስማም አለብከን። አምሺ ያ ማንዕ ትብሎም። አነ ለለ ወደ ኖእሽ እምረ ወሀደፍዬ ሄ ባይንቱ። ሰደይት ናይ አዳምካ ወራድኢት ናይ አዳምካታ። ሃሽም ኖእስከ ፋህም አሌከ። እሎም ማንዕ ትብሎም ለህሌከ ሄኒ ኖስ ምስሌ እግል ኢልትሃገው ህግየ እግል እምንዖም ቱ። በስ፣ በስ። ሐሬከ አዳም እግል ርሔ እግል ሊበል አለቡኒ እግል አስለከ። ወእንተ ወሰልማ በስ ፈደብኩም ፍራስ እንቱ። ሐሬ ንርኤከ ምን ከሰኒ ምን ኩሉ ተተርፈከ። ዐቢ። ሰልማ ከማን እዘ ዲብ ቅያብ ናይ ዐመቼ ዳፈ ሰኒ ወዴት እግላ። ያ ሃሽም፣ ያ ሃሽም፣ ዐቅል ወረሕመት እብለከ። እት ቀደምከ እንዲኮን፣ እለ ሰልመ ወእንተ እግልኩም ኢልሐልፍ እትሎም መጅተማዕነ ጀማዐትነ ዲቦም ሬከ እት ነፈር ልእምበሌኩም ህዬ አየዲን እልቡ እብለከ። ሰልማመ ዮም ዓመት ወለደት፣ ማሻአላህ ወተባረከላ። እትሊ መውዱዕ እሊ፣ እተ መውዱዕ ለስን፣ በስ እትሊ ውዳይ ስን ሰኒ ተለይተኒ። ተለይተከ፣ ተለይተከ። እዘ በስ እንተ ግለስለከ። ኩሮሱ ዋስል አተላለ ግረ ይትበል እሎም ይትስማዕ ምን፣ እሎም ማነ ይትስማዕ። ወአነ ርኢከ ምስልከ አነ አይ ሓጀት። ችርስ እንከ። አብሽር ያ ሃሽም። አነ ሄኒ ለአለ ወዴ ሰነ አምረ ሌክ። አቡዬመ ሐዳር ክምሰል ተሌኒ ምትአክድ አነ። ተሌከ፣ አቡዬ ተሌከ። ዐቢ፣ ምትአክድ አነ እብለከ ሌክ። እለ አድም መቼ ትምኔት ርኤከ። እሎም ሄኒ ምን ገበይ ሰኔት ዶልከ ድገለብ ሌጠ እንደ ለዐዋልጦ፣ እንደ ለዐዋልጦ። ለርት ከበው። እግል ከብዱ ነብርቱ። ኬም በሎም፣ ተሓገለነ፣ ኬም በሎም። ስተ፣ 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 ሃሽም። ፊሳሕ ተከደ፣ ያ ሰላም። ዮም በስ ረይሐከኒ። ረይሐከኒ፣ ረይሐከኒ። አባን ተላ። ፈጡር ኬፍ? ክብደ። የላ። ሰኒ ሌክ ሐዳር። ወጃም ሕንጽ መትረስዕ ትልብለ አንስ። አቤ። ገበይካ ሌክ። ምናታ ምሽዊት ናይ ስማር ኢትበዴ። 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 በዴ። ሸዐብ ኤሪትርያ ህዬ፣ እሎም ሕርየቱ እግል አምጽኡ እላ እግል ዕቃብ ለሀበዮም ቀይሒት ወጸለይም ኢልትበረዮም ወኢልትራስዖም ወኢጠልሞም። አምር ሌካ፣ በስ መባጽሖም እግል ለዐውት ሌጠ ከድም ሀለ። ክመ እሉ እምብል ለጸንሐና፣ ቀዳሚት ወሓሪት ወራትነ እግል ንቃይም ወምስል ጋይሰ ህለየ ሚ ኢፋሉ እንደ ጌመምነ ህዬ፣ ክል ምኒናተ መስኡልየት እግል ልርፈዕ ሀለ እግሉ። እግልሚ፣ ወጠን ናይ ኦሮት ወናይ ክልኦት እንደ ኢትገብእ፣ ናይ ሕበር ወናይ ኩሉ ሰበት ተ። ሐቂቀት፣ ሐቂቀት ናይ ኩሉ ተሬካ። አዚ አነ ኖሱ አነ ከመዋጥን ሚ እብል መስለክ? ሚ ትብል ገብእ? ዎሮተ ከናዩ ተሊደ እብል አነ። ምሬካ? ልእተ ሀለ ደረጀት ለሀለ እበ ኢከስስ፣ ከተትጠለብ ምኑ አውፋ ምን ገብእ፣ ወቃይ ናያ ውሕዳትና ለፍገሪቱ ተዐቤ እብል አነ። በስ፣ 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 ህታተ ለአማን፣ ህታተ ለአማን ርኢከ፣ ሐር ህዬ፣ ያኒ፣ እደ ሐተ ባይነ ኢተጣቀ አድም፣ እደ ሐተ ባይነ ኢተጣቀ። ለኦሮት ለዐምር ወለኦሮት ለከርብ፣ ለኦሮት በኔ ወለኦሮት ለፈርስ፣ ለኦሮት ወስክ ወለኦሮት ለአናቅስ፣ ለኦሮት ለዐድል ወለኦሮት ህዬ ዘልም፣ ለኦሮት ጋጽ ቀደም ወለኦሮት ጋጽ ግረ ገአከ ምን ገብእ፣ በታተን እብለከ ሌኮ፣ በታተን ኩሉ ረእሱ ያኒ ኢትትቀደም። ኩልከ ሐተ እግል ትግበእ ብከ እግል ትትቀደም ገአከ ምን ገብእ አድም። ሐቴ፣ ሐቴ እዴ። ውሕደት አወል ሒለት ተ። ወዐውቴ ህነ ወለት ወቃይ ተ። አቢ። ሕናመ ሕድ እንደ ጸባጥና እንደ ትከምከምና እብ ሕበር ሸቄና ምንጌ ለኢትትባጽሕ አለቡ ኩል ረእሱ። ሐቂቀት አድም ሆዬ፣ ለስቅራት ናይ ዮም ዓመት ኢሬካ፣ መርበይነ ደርዕነ ትብል ህሊ። እብ መርበይ ራቴዕ ሐቆ መትመረሐነ ወሸቄነ፣ ሀደፍነ ጠዋሊ እምበጽሑ፣ ወለሒለትናመ ያኒ ትተረድ፣ ሒለትናመ ትተረድ። ሰበት እሊ፣ ዎሮተ አርወሐት ልሕሰስ በስ። አዜ ህክ መለይ ለሃማ ትብል፣ ለሀበ ልብሎ። እለ፣ እሊ ማል እተ ግላ ሰደይት ፉግራም ዐልነ። ሆ። እሊ ክሜል መልሀይና ኮን ወድዩ እትሌና። ሳፈራ እንደ እምባዛምና ምኑም ገ ኢልሕሜና። አክለ ኢትትባጭባጭ ምኑ ህሌከ። አፎት ያኒ ከረምኩኒ ኢሊበለነ ትፈርህ ህሌከ። አይዋ መልሀይ። ቀደም እለ እት ክል ዒድ ሕርየት ምኒና ፍንቱይ ኢለአምርኒ። ሆ። ከአዜማ እሊ ማል እባ ስሜቱ እንደ አፍጋርና ምና ተዕርዩ እግሉ ኮት መስል እትከ። ወላሂ አወል ህቱ ክም መብደእ ለረአይ ያኒ እኩይ ኢኮን ሰማነ ሌከ። ላኪን ሕና ህቱ እንደ ይሀለ ወእምበል ምራዱ ወእንዴ ኢንሻውሮ እግል ንትመሞ ሰኒ ቱ ይመስል እቼ አነ። ሰኒ ይመስል እቼ። ምን ሐሬ ህቱ ክምሰል መጸ ኖሱመ ሚ ለትዐርየሙ መሻክል ቡ እሊ። ላ፣ እሊ ፍዕል ኬር ሰበት ቱ። ምን እንወድዩ እግሉ ለአብዩና ይብል አነ። ብልዓክስ ርኤካ አትረፍናሁ ምን ገር ልሕሜነ መስል እቼ አነ። ሄያ። ከደ ሕነ ከፎ ኒደ ወል እግል ኢነአተስሉ ቱ ከእግል ኢንትጋመ ምስሉ ላመ ተለፉኑ ድቡእ ሀላ እበ ጸንሐ። እበ ጸንሐ። ላኪን አነ እብለከ ህሌኮ በስ እምበል ሀለዮቱ ወእንዴ ኢንገምዩ እግል ንትመሞ ክሉ ረእሱ ሰኒ ኢኮን ወሐቅመ ህይ አለብነ። ሐቅመ ህይ አለብነ። ሐር ህቱ ኖሱ ያኒ ለአካን ለዲበ ሀላ። ለአካን ለዲበ ሀላ ዲባመ ያኒ ምስሎም ሻርክ ወቱ ለፈግርመ ኢኮን። ወላሂ አማንካ ቱ እላመ ህሌት። በስ አዳም እት አካኑ እንዴ አቀከ ትቀርር ሰኒ ኢኮን። አየ። ደሐን ተ ዘሄኒ ጌሰት ዲ አለቡ ኖሱ ከም ህቱ መጽአ ተዐሬ። በስ ሰኔት ደሐን፣ አዘ እበ ተሐይስ። ደሐን በስ ኖሱ ከም መጽአ ተዐሬ። እበ ተሐይስ፣ እበ ተሐይስ። ወሐርመ ህይ እክል እሊ ለተሪ ሺ ኢኮን። ደሐን ጣብ ኸይር። ተለህለዩ ኢለወደያ። ኸይር ትግባእ፣ ኸይር ትግባእ። ስምዒኒ ጆከር። ዳፍአት አብ ቅያባ ከፎ እት በርናምጅ በርናምጃ ተአትያሃ። ከመይ ቱ እኩይ ወዴና? አይወ፣ አነ ይፈቴክዋኒ። ህተ ምን ተሀሌ፣ አው እብ ተለፎን ምን ትገምያሃ ሰኒ ዐለ። ላኪን ህተ ይትእበያ ዲብና እንዴ ትበያ፣ አምበል ጎማታ እት በርናምጃ አተዮት ሰኒ ኢኮን። አወል ፍክረት ሳልማ አምጻታ። ወአናመ ህዬ ይአቤክዋ። አማን ተሐይስ መልሀይና ወሕትናታ። ምኒና እግል ትትፈንተ በስ ይሐዜና። ጆከት፣ እንቲ ዲብ ተሐይሲ፣ እንቲ እብ ቅያብኪ ምኒና ይትፈግርኒ፣ አምበል ጎማትና ይትገይስነ፣ ሕድት ብዝሕት እምበል ሕና ወተ እንዴ እቤ፣ ቤትኪ ግራኪ ምን አዘብያ። ሚ ወዴኪ እንቲ? ይትከበተ ኩሉ ረእሱ። ቤትኪ ቤት ምን እግልኪ ታ ከተዘብያ? ከፈ ሐፍነ ድብኪ። ከለማል ናይ መን እክን ተ እምበል ጎማታ ተትፋግራሁ ለዐልክን። ፈንጉሕ ፈጅር ኢትትበአሰ ምስለ በስ። ትሜት ህዬ ደለ ገአትኪታ በስ ከዲብ ሽኩክ ተአቴ። ሕነ ለዳፈት ምኒና ኢትፈግር እምበ ከወዴናሃ። ወለ ሓጀት ገብአት። ሳልማ ለግሩሽ እብ ስሜተ አፍገረታ ወአቴናሃ። አደ ሐር ኢትብለሲነ ምትገብእ ሌኪቱ። ስምዒኒ ጆከት። ወለ ሕትናመ ምን ገብእ አምበል ጎማታ እቲ በርናመጀ አተዮት ሰኒ ኢኮን። እንቲ ወሰልማ ቀለጥክን በስ። መለይ፣ መስኡለት ወዴክናኒ ማሚ። ለረአይ ሳልማ ሰኒ መስለ እቼ ወወዴናሁ። ቀረረት ወተሀየፈት። አደይ ተትዕሲና ኩሉ ረእሱ። ጆከር፣ መስኡልየትማ ምን ሃይበክ ተሓይስ ተሐምቅ ትብል ግል ተአምሪ። ፈንጉሕ ፈጅር በስ ከንዶ አናድ በስ ሓለትክን መትአማሪ አበይቲ ትተዓሰ በስ። ኮርቱሊ። ሰላም ዓለይኩም። መርሐባ፣ ዓም ኣደም ሰኒ ትነብር። መርሐባ፣ ከመይ ኣለኩም? ቀደም በል፣ ቀደም መርሐባ አቡ ሼኽ ሱቅ፣ ደሓን መጻእካ። ደሓን ጸናሕኩም፣ ደሓን። ሚት ዮመ መክተብ እቱ ምን አጅፈርካ ዓም ኣደም። እኩባም ወጽሩያም ከለኩም ዓፍየት። ንሕና አልሐምዱሊላህ በኪታም ብኖር ሕያ ህሌና በስ። እንተ ሚ ትሰዕከ ምን ወዴካ ወለሱቅ ክል ምን ሻተትከ ምኑ። ላመ ጅማዓትከ ምስልከ በደው ምኒና። እሊ ሱቅ ርኤከ እንቱም ቱ ጀላል ርኤከ ሐቆኩም በርደ እትነ ወጠምጠም ሐግለ። እንቱም እብለ እሳት ቀርሐ ዲቡ ወእብለ ማይ ተኩዕ ዲቡ ከደርሙ ሻልኩም። ያሬ ሕናመ በስ ለለዘተ ሱቅ ግራነ ያዕኒ እግለ ግት አዳውሮ እለ እንደ እምበሬምነ ምኑ እስከ ከፎ ረከብኩሙ። እለ ናይካ የኒ ጀፈር ሀቡብ ጉብ ሐዛ አትበለይ። በጋ ገስላካ ሱቅ ግራኩም ማቅርሖ ሰና ወገረመ በስ። ሰብ አብያት ወመአጅረት ወመዛብየት ወመዝብየት ማቅርሖም ሰና ውሕድ ፈተው። ስከር ወሐሊብ ገኦድ ሕድ እብላካ አለኩም። አዘ እንቱም ምና ሰብ ወኬን ለትካርጀኩም አካን ሕዘውኩም በስ። አላሁ አክበር። ዓም ኣደም፣ እና ሳብት ነብር ነበርከ ማሚ ሚቱ ክምሰል ሕበዘት ኬን ወንሰር ምን ባለስከ። አዘ ጀላል ሱቅ ወሐበን እንቱም ቱም በሌኩም ለዘተ ለቡ ወጣምጣም ትብለና ዐልከ ገብሊ ደቂቀቴን። ወላሂ ለሀይ አዳም በሰልፉ ብኪት ይዝከበቱኒ። እሰልፍ ሰኔት ባሽሩ ወሐረ ለአማን ተስእልኩ ባቤለካ ዲኮን ሕነ ታካንኩም ይትሐጋዝና መስመለ። እላ፣ ህተ ገአት ምን ገብእ ሕና ለታርፍ ለሀላ ለዋዴዕ ናይለ ሱቅ መርአይ ግን እት ኑንቱ እግል ፈነጥር ኑደ ማጻም ህሌነ በገ በሽሮ። በስ። አይ። ሽቅልኩም አውት ወዱ። እንደ ልዝጋ ዘምን ዘመለ። ሚቱ አክል ሸቴከ እንደ ድገመኝ። ያኸ አና ሽቅል ረከብኮ። ሸሪከት ሐተ ያኸ በዳዓት ናይ መዛወዳት ዐፍሽ እግሉ ተእዝበ መጽአት። ወደላለት እበ እትሊ ዐፍሽ እሊ እት ሸመምኮ በስ ወእምበል ነፈር ሰበት ይዐለ እግሉ። ኩሉ ትረአሸ ገብአ ወለ እብዴኒ ለመዋድዕ ልበስ። ማሻአላህ ወተባረከላህ። እለ ምንጋ ሐቆ ማላት ናይ ሸሪካት ወገለ ሐቆ ትሰምስር አምባትካ ለተጃረት ባባ ቀርቀፍኮ ይትብለኒ። ገለ ርብሔታ ሄኒ ገለ ምን ረከበ። አላሁ አክበር። ርብሕ ምን ልብሉከ? ርብሕ ወሳክት፣ ርብሕ ዮም ዓመት ኖሱ፣ ርብሕ ናይ ደላለት ሌጠ ኢኮን። እዳይነ ሰኒ ረዪም እትሀለ በስ ርብሕ ዮም ዓመት ላቱ። ማሻአላህ። ከብዕድ ሄኒ ምን ረከብ፣ ሚ ረከብ ከብዕድ? ኣነ እብ ስሜት ዓም ክሜል እተ መዛየደት ሻረኩ። ወማሻአላህ ወተባረካላህ፣ በስ ኣነ ተዓወትኮ ክመ ተአምሮ ለሸቃለ ወለ ለጅነት ለናይለ መዛየዳት ምስሎም ፈሀምኮ፣ ኩለ ለበዳዐት ዓም ክሜል ክምሰል በጽሕ ወዴኮ። ማሻአላህ፣ በስ መርታሒን ህሌ። እሊ በዲር ሸቁልካቱ። ለርክሰት ናይ ክሜል የኒ እብ ኮረ ካብካ ክሜል ገለ ገሜካው። መሌ፣ ርክሰት ምነ ሸቃላዩ ነስእኮ ምነ ዱካኑ። ወመዛየደት ወብዳዐት የኒ ጎማታት ሐዘየ። ዓም ክሜል የኒ ንየቱ ወአፍካሩ ሰበት አምራ፣ ኖሸ ትወከልኮ እግሉ፣ ወለ ጀማዓት ለምስልየ ልሹሩካም ዐለ፣ ኩሎም አክረርኮ እቦም። ወለ ሐምስ ናይለ ደማነተ መዛየደት የኒ ኖሸ ደፍዐክዋ እግሉ። ወብዳዐት ረኪሰት ነስእኮ ወእተ መክዘኑ ሸመምኮ ከሌኮ። ከዘ ኩሉ ክሜል ይገመ ወዴካሁ እንተ? ላኢላሃ ኢለላህ። አቡና ትማም ያ ጀማዓት አልኬር፣ ሚ ጎማታት ሐዝዮ። ሐር አብየ ክሜል አነ ዮም ዓመት ካድመ ህሌኮ ተአምር። ብዳዐት ረኪሰት ወበዐውል ረኪስ እት ቤቱ አብጽሖ እግለ ህሌኮ። ሔነ አቡነ ካድማም ህሌነ ወብለ ሄኒ ናይናተ እግል ንርከብቱ። ማልኩም ያ። ስማዕ ሼኽ እሱ፣ እሊ ልዋዲ ሌኮ ቀለጥ ዐቢ ቱ። አምር ሌካ ክሜል እንዴ ይትገመ እግል ትትወከል እግሉ ኢቀድርኒ። ሐረ ለብዳዐት እክል ኢሰኔታ ወህቱ ገብለ ሚ ገብለ ለልብል መሳኢል እት ወግም ይአቴካ እንተ። እለ ለናስ እለ ከም ስዳር ሄ ኖሰ ሸረክ ካርያት ካለ። ያ ጀማዓት አልኬር፣ እንቱም ሽርከት ሽርከት ትብሎ ሚ ጋብአም እንቱም ያ። ላ፣ ላ። አዳም ሐቆ ሞለትካ ወሑከ ገብአ ሐተ እንቱም ማሚ። ማ ትብል ህሌካ ያ? ሐር ሄነ አነ አቡየ ክሜል አምኖ ወደምኖ ምንጀ ይፈግርኒ። ኖሱ እለ ብዳዐት እለ ረአ ምን ገብእ ፈርሀት ምነ አፈ ዱካኑ ለጽርሐት ለናዩ እንሰር እትሊ መጥዓም ከግድ ትስምዖቱ። ስማዕ ሼኽ እሱ፣ አዳምካመ ልግባእ ዲኮን ወረክ ሕዱዱ አምር ሌካ ቀራር ንስአት ወሕርያን ሄኒ ናያ በዐል ሌጣት። አዳም ብዕድ ኢነስኡ ወእግል ልንጽሖ ሐቅ አለቡ። አዜ እንተ እግል ክሜል ዘለምካሁ ወተሐቆ አጅሐፍካ። ዓም አደም ቀንእ እተሌከ። እሊ በስ ማትቃዛን ትብለካና ምት ዕዮት እብ ረኪስ ዙቡ እግልከ ምን ገብእ ክነ ወይ ቤልካነ እዚ። አብየ ክሜል ሄኒ ያኺ ሚ ተሐቆ አጅሐፍከ ወተሐቆ እሊታት ትብለኒ ህሌከ። አነ አብየ ክሜል ብለካ ሰኒ ዋዲ እግለ ህሌኮ ወኖሱ እለ ረክበ ምን ገብእ እንቱም ሄኒ ምን አማን ራይማም ለህሌኩም እንቱም ትበስ። አዜ ሄኒ እሊ ከላም ፋርቅ እሊ እንደ አዘምኩም ምኑ አፉኩም ጽበጦ። የላ። ደሓን ቱ ለአምር ኖሱ ክሜል ከም መጸለት በየ ደሓን። መርሐባ ሳልማ ባርህ ልባ፣ ክፈስ ማንኪ። መርሐባ። መርሐባ ሓልቶ። አልሐምዱልላህ፣ ሰኔትኩም ርኤና። ሪሻይ አክባሩ ከፍ ሀላ? ሪሻይ አልሐምዱልላህ በኪቱ። ወብየ ክሜል የሚት እንሻላ ኼር። እክል እሊ ምን ተአከራት ጸመር ወሊታት ዲቡ በስ ለሐስብ ኢልሀለ። አላ ሳልማ፣ አጽሙር ሐተ አለቡ። አሽቃል ከርዐዩ። ለአማክን ልእቱ ጌሳ። ሸበካት አለቡ ዲቡ። ወእግል ትርከቡ ይትቀድር ሰዐብቱ። አዜ ላኪን ፈጅር መጽእ ሀላ። ማሻአላ ወትባረከላ፣ ሰናይኩም ጋድዕኩም ዐለ ኖሱ። ምስል ለስኔና። ወስምዒኒ እንተ ሐልቼ ትምኔት። ሕሜትኪ በጽሐተኒ ተምስኒ ሰኒ ባጽሐቼ ህሌት። አክል እሊ ሚ ወዴና ክንክክኒ ህሮዳታት ደራግር ዲብነ ዐልኪ። ሕሜት ኢኮን አደ ሐጻደ ልቤላተ። ለይ ህሌት እሴት አምበል ጎማታ። እግልሚ ትትወኪላ። ወሐረት አካናን ደጋእኪ ግሩሽ ደፍዒ። ወለ ሐዜኪ ትወዲ። ሰኔት ለወደ ወለ ሰደረ እክል አዩዱ ወረሹዱ እንዲኢኮን ኢልሐሙ ኢልአኮዙ። ሐረ ህየ እሜታ። ግትትፈንተ ምኒና ይሐዜኩሃ። ሐረ ህየ አከስባ ዐልኮ እንዲኢኮን ምዶል አከስራ ዐልኮ እክል ንትሃገይ። ከአምበል በርናምጅ ኢቲ በርናምጃት አትያ። ሐሬ እት ሕድ ለነአውደ ሐቅ ሕዱድ ትግል ተአምሪ። አምበል ጎማታ ክእኒ ግቲዳየ ዐለ እግልክኒ። ጁከት ቀልጠት እግል ትስማዕኪ ዐለ እግላኒ። እለ ምን ገብእ እንትነ ሕዱድክን ትትዓደያ ህሌክ። እተ አነ ለነሱ ቀራር ሄኒ ግትሐሽማኒ ምን ሐቄቱ። ግተ አሚራ ልብእኪ። ወሐሬ ሄኒ ሐቆ ከምሰሉ ገብአ እንትንመ ዲብ ሐቄ ጅሑፋት ህሌክን። ኩለ ለእለን ወዴ ራትዐት በህለት ኢኮን እግል ተአምሪ። አዳም ሕነ እንቀልጥ። ላኪን ምራየት ሕድ ሕነ። እት ቀልጥ ለረኤከዋ ሑከ ህዬ እግል ትሰይሑ ዋጅብቱ። እላ ተ። አይወ። ደሐን፣ ደሐን፣ ልበስ እግልዬ ከስስ፣ ደሐን ወዐሊ። ደሐን ወዐሊ። ያ ወለድ፣ ያ ወለድ። ሃሽም። ንዓትገሴ። ደሐን? ገሰ ደሐንቱ፣ ደሐንቱ። ስምዐኒ ሃሽም። እሊ ሼኮ ሱግ፣ እተ ሱግ ረከብካሁ ምን ገብእ፣ አቡየ ድሩሪ ለሐዜከ ህለ ትብሎ ወተስእሎ። ዐጀብ! ከጠይብ ይበ። እንቱመ ለከበርለ ውዳይለ ስና ሼከ ሱግ ሰምዐኩሙ በለቱ። ወላሂ እትለላተበ ሼከ ሱግ መረ ፈደበ ወከድመ። ወአናመ ሐመድኩ ወምክር ሀብኩ ወአብሽርከ አተላልዩ ምስልከ ህሌኮ ቤሉ። ወእንቱመ ይበ። በስ ያኒ ሐሙድ ወስደው አዩድ ያኒ። ደሐንቱ ደሐን። አቡከ አደም በስ ኩሉ ዳገመይ። ዳገመይ ወሰን ነትከየፍኮ። ተማም። አሽነኔና። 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 ጠብዓን ያኒ እንታመ ሐመድካሁ። አየዶት ወሌጠ አየድኩ ወምክር ሀብኩ አተላልዩ ምስልከ ህሌኮ ቤሉ። እንቱመ በስ በሉ። ደሐንቱ ደሐን። ደሐንቱ በስ እንተ ሙደየ መስለከ። አስእሎ ወለሐዜከ ህለ በሎ። በስ ወሐረ ማቅርሑ በስ ምስልና ህላ ደሐንቱ። ከይባ፣ ግድም እሊ ውዳይላ ስን ህቱ ረቢ ዲብ ኬር ሃድየ ህለ ከእምቡተ ህለ ይኮን፣ እግል አተላልዩ፣ በስ ያዕኒ መረ ባኩ ግብኦ ወጃኢዘት መ ወስ በሉ። አነ ጊስኮ። አይዋ። በስ ላከዮት ናንታ። እላቴ፣ እላቴ እንተ። ልሳዕ እብ ጀዋይዝ ትትፋነ ሌከ። ልወን ህዲ ሀይስ ለቁ። ሐልቼ ዳፍአት ለመብሩከት፣ እንቲ ዲመ መሳዕዲና። ዮም ዓመት አነ እት አካንክን ደገአኮ፣ አሽነንኮክን ወሐበንኮክን። ስምዒኒ፣ እግላ ለሀብኪነ እሕትራም ሐምደኪ። ላኪን እት ክእኒ ጋራት ከፎ አካነቼ ደብእከ ለኢወከልኮክ ዲቡ ጋራት ዲቡ ትትወከል እግልዬ። አነ ምስል ብዕዳት እሽትርክት ዐልኮ፣ ወአዜ ዲብ ኢ-በርናምጅ አቴኪን። እሊ ከላጥ ዐቢ ቱ። እላቱ። ጀዘ ማዕሩፍ ዐሸረ ክፉፍ ቤለው ዐረብ። አነ አዜ ህዬኒ ሰንእ ወደ ህሌኮ ዲብ እብል እብ እኪት እግል እትፈዴ፣ አነ ህዬ እንቲ ምኒነ እግል ኢትትፈንተይ እንደ ቤልኮ እበ ወዴክዋ። እንቲ ህዬኒ እግል ተሐምዲኒ ወጅበከ ዐለ በዐል ፈከ አነ። ሐምደክ እኒ ኢኮን። እሊ ጋር እሊ ህዬ አነ ውክልትክ እቲ አነ። አነ ለኢወከልኮክ ዲቡ እምበል እጃዘቼ እቱ እግል ትትወከሊ ሐቅ አለብኪኒ። አዜ ህዬ ሐምደ አለብዬ ወግሩሽ ምነ ጀህት። ሐልተ ረቢ ፍሪ። አነ ምን አቅረብኮኮ ምን ሐሸምኮኪት እግለ ወዴኮ። አዜ ዔብ ኢትብዶይኒ ወኢተአክስሪኒ እብለክ ህሌኮ። ስምዒ፣ ክም ሐው ወግዋሬ ሐቅ ናይ ሐውትነት ወግውርነት ንትአወድ እንገብእ። ላኪን እት ሐቅዬ እንደ ተዐዴኪ ከኖሼ እግል እቀርሩ ወእግል ኢደዩ ለወጅበኒ ዲበ አቴኪ ናይኪ ከላጥ ቱ። በስ በት እሊ ኖስኪ ተሐሜሉ ወአነ ህዬ ክብቱት እያነ። ሐልተ ረቢ ፍሪ ሚ ትብል ህሌኪ? አነ ምን እከልጥ እንቲ ተአሰኒኒ። ዮም ሓለተ ሚ ወዴኮ አዜ አነ ባሉት ለክን ትወዴኒ ህሌት። ሚ ዳና ዲ ሐልቼ ዲብ ከትብላ ተስል ትበርከት ትበተል ሓለት እላ። አነ በስ ዲመ ብልን ሳሌት ምሽክለት እትከርብ እደኖሼ። ስማዕ እንታ፣ እንተ ምን ምዶል በዓል ሰኔቼ እንታ፣ በዓል እኪትካ አነ ምን ትብለኒ ወሐይሴካ፣ አ? አነ እንደ ሌኮ ርክሰቼ እንደ ሰረቀ፣ ዲብ በርናምጄ ክትአቴ እንተ ሐዘ ሌካ፣ እግል ክነ ወዴካ። ዓም ግመል፣ ኦላ አነ ርክሰት ኢሰረቅክዋኒ። ምነ ሸቃላይኩም ነስአክዋ ከመዛወዳት አቴኮ እግልኩም፣ እግልኩም ግትክሰቦ። ሐደ ሄነ አነ ወንቱም ሰብ ሽርከት ወመታሊት ወሰብ ጎማት እነብር ነበርነ ማይ። ሆ ክነ ባለስኩም ዲብ የምጀረ እግልኩም አለ። አነ ወንታ መታሊት ሕነ ወሰብ ሽርከት። እግል መካስብከ እንደ ቤልካ፣ ብዳዓት እምበል ምራጄ እግል ተዝበ ዲብዬ፣ ለብዳዓትከ ምነ መክዘኝ አፍግረ፣ አፍግረ እብለከ ሌኮ፣ አፍግረ፣ ይአምረከ ወኢተአምረኒ። እዚ የሚ ግዜ ትመደከ፣ ርክሰቼ ሰርቀ እንደ ቤልኮ እግል እሽኬካ። ይአምረከ ወኢተአምረኒ ወሸከ ወስጅን በጽሐነ ማኒ። አይወ። እለ መገበት ምን ገብእ ዓም ክሜል ደሐን ምሽክለት አለቡ። ኦላ አነ ናስ ደላላ አነ። ደላላይ አነ ወወኪል በዐል እለ ርክሰት ኖሱ ብዴሁ ሰለሜኒ ተ ዓም ክሜል እብል ወላ ሸሪከት ሄኒ ለግሩሸ ግትትፈአ ትታኬኩም ህሌት፣ በስ እለ ተአሙር ዐለ ልማዕሉመ። ለስጅን ሀለ ምን ገብእ ሄኒ ዲብ ምን ተአከ ግንትርኤ ቱ። በዐል ርክሰት ኖስከ እንተ። ደሐን፣ ደሐን። አነ እሊ እያም እሊ አስመረ ከም ይዐልኮ ክሉ ለአምር። ያሬት ወጠርሐኮ። ሕጻን መስኪን ቃሸሽካሁ ከረክሰት ነሰከ ምኑ። አነ እንደ ይወክለከ ከፈ አካን የደቢ። ሐረ ሹ ወሙስተነድ ናይ ወካለት ብካ። ሐረ ህዬ እሊ እግሉ ትብል ህሌካ። አነ አመርኮኒ ክነት ገብእ ይመስለኒኒ፣ እንዴ ኢተአመረኒ ወዴኮ ለልብል ቃኑን ኢልምሐካከ ዲቡኒ። እንተ ኩሉ ሽቁልከ ፋሽል ቱ። ወዲባ እንቱም እግል ትትአሰሮቱ ወአነ እግል ትአሰርቱ ወርክሰትኩም ወማይ ትብል ህሌከ፣ አነ ትአሰር ምንተ እግል ንትርኤ ቱ። አብያ ክሜል፣ አወል እንደ ህድእ ትበቱ ሽወየ ሰብር ውደው ከትፋህሞ ምስል። አዘ እለ ብድዓት አነ እግል ትክሰብ ምናቱ ለአምጻእክዋ እግልከ። እለ ትብል ህሌከ ምን ገብእ፣ ከሳረት ብተ ምን ገብእ፣ ኬን በሎ። ክልኢትና እት ምግብና ንክሰራ። አዮ። ኢሰማዕከ ክርሱ። አብያ ክሜል። ኢሰማዕከ ብለከ ሌው። ጸናሕ። እለ ናስ ምጀረ እግሉ ሀለ ቀል ዋላ ትግበእ ዲብ። ስምዒኒ ዳፍአት። ሳልማ ቀልጠት ወከምሰሌ እግል ቲደይ ዐለ እግላኒ። ላኪን እግልኪ ለትደረ ሓጃት ሰበት ኢወዴት እና ወለ በራአት ልባ እንዴ ርኤኪ ሳምሕየ። አናመ ከለጥኮ። እግል ሳልማ እግል እትከበታ ይዐለት እዬ። ላኪን እት ሐቅኪመ ምን ተአጅሕፍ ወዲብ በርናምጅኪ ምን ተአቴኪ ሓጀት እግልኪ ተአዘ ሰበት ኢወዴት ሳምሕያ ወሳምሒነ ወምስልነ እተይ። ሳልማ ለእሊ ወዴት እት ሐቅ ናይ አዳም አጅሐፎት ቱ። እምበል እጃዘቼ አዳም 10 መረት አዳምካመ ምን ገብእ ዲብ ሕቁቁ ለከስስ እምበል እጃዘቱ እግል ትጠረቅ አለብካኒ። ወእለ ህዬ እኩይ ወዴት። አነ ህዬ እግል እበ ወእግል እፍቴ ሐቅ ብዬ። ሐልቶ፣ እንተ አማንኪ ቱ፣ ወአነ ዲብ ሐቅከ አጅሐፍኮ፣ ወእለ ህዬኒ ኩሉ እስበስ እግል ውደያ ይዐለት እግልዬኒ፣ ወአዜ እሊ በራአትለ ልብዬ እንዴ ርኤኪ ሳምሒኒ ወአትከበቲኒ። ይአምር ህዬ ጽልመት አምዕል ቱ ሐልቶዬ። አሃ ዳፍአት፣ ህግየ ሳልማ ለእለ ሰምዐ ህሌኪት፣ አዜ ልፍርድ ብዴኪት ሚ ትብሊነ? ከላስ፣ ህተ ሐቆ ፈህመት ወእንትን ለሓይሳት ሐቆ ተሐሰብክናኒ መሕበርክን ይእከይድ። ሶምሕተ አነ ወምስልክን ህሌኮ። ዐጀብ! ዐጀብ! እላ ተሐጀ ልእለ እምር ላመ ከልጥ ሐልተ ርኤኪ ዲብኪ ልክለጥ ወግረ እለ እብለኪ ህሌኮ ምን እሊ ከለጥቼ በስ ዳርሰት ህሌኮ። ሓልፋ ሰናይ ሳምሓኪ። እዴካ ህቢኒ፣ እዴካ ህቢኒ። ኣማ፣ ኣሰርሒ፣ ኣዕሲር ስተያ፣ ኣዕሲር ስተያ። ሪኣ ሰልማ። يو، السلام عليكم. عليكم السلام. أبي حدار. مرحبا. وأبي كميل። مرحبا. كيف لكم يو؟ يو፣ ደሓነ እየኩም። ኣነ እቤ ክሜል እንደ ኣመንኮ ወደ መንኮ እት መዛየዳት እትይኩ። ወለ ቀለጠለ መፍሁም አለ፣ ሳምዓ መለይኩም። እዘ ደሓነ እየኩም ኣድሕኑና። እለ ሸሪከት፣ ያዕኒ ለማላ ንድፍዓ። እንደ ሸከው መሻከየት ወሊታት ይትባጽሕ ዲብና። ወላ ብዳዓት ሄኒ ትእከ ወትስኔ፣ ትኽረብ ወትገርም፣ ወትክሰብ ወትክሰር፣ በስ ተባዕ ናየ ትገቢእ። ከሳራ ፈጅር ኣነ በስ እተሓመሉ። እዘ በስ ምን ላ ኣፍግሩና። ኸዳር ሰምዐ ሌካ። እግልከ እንዳ መንኮ ልብለለ። እስከ ዘይደርሳኒ። ኣነ ምኸጠብ እየ። ስምዓኒ ሼኽ ሱቅ። እንተ ዲብ ሓቅየ እንዳ ኣጅሓፍካ፣ እብ ስሜተ ታጀርካ። ውኩልካ ያናን ኩል ርእሱ፣ ይኣምረካ ወይትኣምረኒ ወስከ ተኣምር። ደሓን፣ ደሓን ክሜል፣ ደሓንቱ፣ ደሓንቱ ጽንሐኒ፣ ህዳእ እየ በስ እንተ ሰብር ደንታዲ። ስማዕ ሼኽ ሱቅ፣ ኣወል ለኸለጥ ኩሉ ናይካ ቱ ሰማዕነ ሌካ፣ ኣዳም ያዕኒ እት ኣሽያእ እት መስኡልየት ሊለአባጽሕ ሰማዕነ ሌካ፣ ሕድ እግል ልትመም፣ እግል ሕድ እግል ሓልፍ፣ ወሕድ እግል ልትመም ምሽክለት ይኮን። እንተ ላኪን እምበል እጃዘት ወጎማት ናይ አቡከ ክሜል፣ ርኽሰቱ እንደ ነሰአከ እግል ትታጅር፣ እሊ በስ ጠዋሊ ያዕኒ ጀሪመቱ ወለአሰጅነከ ግተአምሮ ለህለ እግልከ። አዘ እንተ ክሜል ሐተ ከለጥ አለብከ። ኢትሽኬ ወኢተሳሜዕ። አዘ ህቱ ከሳራቱ ልትሐመል። ወእንተ ህዬ ስተሮ ለምንከ ትጠለብ ህሌት እላተ። አዘ ሕነ እለ ሕጻን ዲብ ተልገ እንደ ኢልትከሬ ለግሩሽ ናይለ ሸሪከት እሉ ንድፋዕ። አማነ ህሌከ ማሚ። ወሐረ ህዬ ለዴን ዴኑ ገብእ። ወብራሐ አሱክ ግሩሹ ዳፍዕ ህዬ ደሚኑ አነ ህሌኩ። አነ ኖሼ እደመኖ በስ እለን ኢደ እዚ። አይወ። ሐዳር። አይወ። እጀላከ ወጀላ ዓዳትና። አነ እሊ መሻክል እሊ ዲብ ሻርዕ የፈግሩ። ኤባት ከይደ። አይወ። ቀድየት ግጥፈናቱ። ላኪን ሼኽ ሱቅ፣ ባረከለ ፊከ፣ ምን እለ ወሐር ምን መሻክል አድሕነን። ኩል ዶል መሻክል ተአቴና ጋካያ። በስ፣ በስ፣ እቱት። አዘ በስ ዐፉነ በስ፣ ማዕሌሽ፣ እተ ሐልፈት። ዐፎ ልላህ፣ መርሐባ፣ ዐፎ ልላህ። መርሐባ። ስምዓኒ፣ ስምዓኒ ሼኽ ሱቅ። አዘ ያዕኒ ጢጡይ እት ሸረክ ክሩይ ቱ ያ ጀማዐት አልኬር። እብ እደ ኖስና ኢንጤጤ። እት ተልገ እግል ኢንትከረፍ አንጎሕ ፈጅር። እብ እደ ኖስና ኢንጤጤ።